ବୁଝଲ? ଏଟା ମୁଇଁ ଏ, ନା ଗୋ। ଏଟା ମାଷ୍ଟର ସବୁ, ଇ ରକ୍ଷା ମାନେ ତ କେଭେ କିଛି ନାଇଁ ଜାନଲେ। କାଣା ଟେ ଜାନଲ? ଇ ମୋର ନନୀ ମାନଙ୍କର ଗୁହ ଟିକେ ଟିକେ ଖାଇବ ରେ। ଏଁ? ଇ ବୁପରେ ଦେଖୁଛ, ସପନ ଭି କେତନି କେତେ ରସ ଜାମୁ ଡାଲି। କେତେ ବଢ଼ିଆ, କେତେ ବଢ଼ିଆ ନାଚୁଛ ଯେ, ବୁଆ, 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 ବୁଆ। କେତେ ବଢ଼ିଆ ନାଚୁଛ। ଏ, ତମର ବୁଆ କାହିଁ ଗଲା ରେ? ହାଁ? କେନ ହେ ରକ୍ଷା ଅଛେ? ହେ ତ, ଏନ୍ତା ଏଡ଼େ ବଢ଼ିଆ ଟ୍ୟାଲେଣ୍ଟେଡ ଝି ମାନେ ପାଇକରି, ହେ ମୋର ବର ରକ୍ଷା। କାଣା କହେମି ଗୋ ମାସି ମାନେ। ରକ୍ଷା, ରକ୍ଷା। ଖାଲି, ଖାଲି, ଖାଲି ମଦ ପିଉଛେ ଆର୍ ଏ ପିଟବୁ କାଁ ରେ? ଦେଖ ତ, କେନ୍ତା ଦେଖୁଛୁ, ଦେଖ ତ, ଏ। ଖାଲି ମଦ ପିଇକରି ଆଉଛେ ଗୋ ବଡ଼ମା। ହେ ରକ୍ଷା, ଖାଲି ମଦ ପିଇକରି ଆଉଛେ ଆର୍ ମତେ ଖାଲି ପିଟୁଛେ, ଜାନିଛୁ ତ ତୁଇ? ଏ? ଇ ମୋର୍ ପିଠ କେତେ ସହେବା ଗୋ ମାଡ଼ କହ ତ? ଏ? ହେନ୍ତା ହେଇ ପିଟବା ଯେ ହେବା? ନାଇଁ ହୁଏ। ଆଜି ଖାଲି ରକ୍ଷା ଆସୁ, ଦୁର୍ମି ଦେମି। ଆଁ? ଚେପେଇ ଦେବୁ ଗୋ। ଚେପାମି ପୁରା ଏନ୍ତା ଘେସରାମି ରକ୍ଷାକେ ଏନ୍ତା ଏନ୍ତା ପୁରା, ବୁଝଲୁ କା? ରକ୍ଷା ଖାଲି ଆସୁ ଆଜି। ଏଇ, ତମର ବୁଆ କାହିଁ ଗଲା ରେ? ଆଁ? ମଦ ପିଇ ଯାଇଛ ତମେ ମାନେ, ମନା କରି ନାଇଁ ପାରବାର୍। ମନା କରବ ରେ, ତମକୁ ମନକୁ ପିଟସି କା, ମୁଁ ତ ପିଟସି ଜାଣିଛ ତ। ତମେ ଯଦି ମାଡ଼ ଖାଉଥିତ ବୋଲେ ଜାନତ ମୋର୍ ଦୁଃଖ ରେ ଭଗବାନ। ମାଡ଼ ଖାଇ ଖାଇ ଶୁଖି ଗନି ନ 60 କେଜି ଥିନି। ଇହାଦେ ନାପନି ଯେ 6 କେଜି ଅଛେ ମାତ୍ର। ପୁରା ଗୁଟେ ଜିରୋ ପଲେଇ ଗଲା କେନ୍ ଆଡ଼େ ରେ ବୁଆ। ଆରେ, ଆରେ, ତୁଇ ତ ମେନ୍ ଜାନକାରୀ ଗୋ। ଏଛେନ୍ ବି ଏନ୍ତା କରି ହସି ଦଉଛେ, ଆର୍ ଯେତେବେଲେ ମୁଇଁ ମାଡ଼ ଖାଉଥିସି, ହସୁଥିସି। ଆରେ ଟିଙ୍କୁଡୁ, ଏତେ ବେଲ ତକ୍ ଚେତିଛୁ ତାଲ୍? ସକାଲେ ତତେ ସ୍କୁଲ ଯିବାର ଅଛେ, ଜାନିଛୁ କି ନି ରେ ବୁଆ? ଏଁ? ତୁଇ ସ୍କୁଲ ନାଇଁ ଯିବୁ ଯେ ଫେର୍ ତୋର ବୁଆ ମତେ ପିଟବା। ହେଁ, ସବୁଥି। କେ ସ୍କୁଲ ନାଇଁ ଗଲେ ମୁଇଁ ମାଡ଼ ଖାଇବି, କେ ପଇସା ଚୁରେଇଥିଲା ମୁଇଁ ମାଡ଼ ଖାଇବି। ଖୁଲି ଗଲା ନୁ ରେ। ଭଗବାନ, ସବୁଥି ମୁଇଁ ମାଡ଼ ଖାଇବି ରେ ବୁଆ। ଆଜି ମୁଇଁ ମନ୍ଦାର ଇ ଗ୍ରାମବାସୀର ଆଗରେ ମୁଇଁ ଶପଥ ଖାଉଛେଁ, ଆଜି ମୋର ବର ଆଏଲା କିନି? ହଁ, କାଣା ବୁଆ ଗୋ? ତୁଇ ତ ମେନ୍ ଗାର୍ଡ ସାହୁ ରେ। ଆଁ? ଇ ରଇଖିଆ, ଇ ରଇଖିଆ, ଇଟା, ଇଟା। ଇ ଶିକାଶି। ହେ ମୋର୍ ଦିଅର୍। ଇ ଶିକାଶି, ଆର୍ ଇଟା ତ ଆମର୍ ଠିକାଦାର ଆଜ୍ଞା। ଠିକାଦାର ଆଜ୍ଞା, ଇ ଆଜ୍ଞା ଘରେ ଭଲ୍। ଇ ଆଜ୍ଞା ଘରକେ ମତେ ମନକେ ଯାସି। ଜାନିଛ? ପୁରା ଅନିଲ କପୁର ଇଟା। ଖାଲି ଆରେ ମୋର୍ ପୁସଲା କୁକୁରା। ଏ, ତମର୍ ବୁଆ କୁକୁର ଆସିଗଲା ରେ। ଆସିଗଲା। ଆଁ? ଲେଟେ। ହେଟେ? ଲେଟେ। ତୋର ମା ପିଇଛେ କାଁ ରେ ଆଜି କାଁ ବି? ଅଲଗା ଭାଟିରେ ପିଇ ଦେଇଛେ କାଁ ଟିକେ? ହେ ଭଗବାନ, ଦେଖ ତ, ଘରକେ ଯିତି, ଘରୁ ବାହାରିଥିଲା ଯେ ଦୁଇ ଗୁଡିଆ ହେଇକରି ଯାଇଥିଲା, ଆଉ ଯେ ଚାରି ଗୁଡିଆ ହେଇକରି ଯାଉଛେ ଭଗବାନ। ଆରେ। ଆଁ? ପିଇ ଦେଇଛୁ କାଁ ରେ କେନେ ତୁଇ ବି ଟିକେ? ମୁଇଁ ପିଇବି। ରଇଖିଆ ଆନି ଦେସୁ କେଭେ? ଟିକେ ପି ବୋଲିକରି କହେସୁ କାଁ ରେ ରଇଖିଆ? ଆଁ? ଏ ମାଝି। ହଁ। ଆରାମ ସେ ନାଚ, ଆରାମ ସେ ନାଚ। ଆରାମ ସେ କାଁ ହେଲା ଯେ ନାଚମି? ମୋର୍ ଛୁଆ ମାନେ କେନ୍ତା ଗଦ ଗଦେଇ ଦେଲେ ନ, ଦେଖୁଛ କି ନି ଗୋ? ଏ ଲିଟି, ତୋର ମା କେ ବୁଝାଇ ଦେ। ଲିଟି? ମୁଇଁ ଜହ ପିଇଛେଁ, ତୋର ମା କମ୍ ପିଇଛେ, ବୁଝଛୁ? ହେ ଭଗବାନ, ଆଗୋ ଦେଖୁଛ ଗୋ, ମୋର୍ କେନ୍ସି ଝି ନା ଲିଟି ନାଇଁ ସେ ଗୋ। ହେ ଭଗବାନ। ଇଟା ଫେର୍ ଲିଟି ଗୁଟେ କେନ୍ ଜନ୍ମାଲୁ ରେ ରଇଖିଆ? ଆଁ? ଲିଟି ଗୁଟେ କେଭର୍ଟା ଇଟା? ଦେଖ। ଆଁ? ଲିଟି! ଏ ଲିଟି! କିଏ ରେ? କାହାର ନା ଲିଟି ରେ? ତମର ନା ଲିଟି କା? ଇଟା ଠାକୁର ମୁଡ଼ିଆ ଲିଟି କେନ୍ ଆଡୁ ହେଲା ଇଟା ନା? ଏ ଲିଟି କାହାର ନା କାଁ? ନାଇଁ ସେ? ଆରେ ଲିଟି, ଆ ଦେଖ ପଚର, ଲିଟି ଉଡ଼େ ଫୁରୁ ଫୁରୁ ରେ। ଇଟା କାଁ ଗୋ, ଇଟା କାଁ ଗୋ ଲିଟି? ମୁଇଁ ଏନେ ତିନି ବାର ବାର ମଲ୍ଲୀ ଟିକେ ଆଇଛେ, ଆନ୍ ମଲ୍ଲୀ ଟିକେ। ଦେଖମି ଆର୍ ଚୁମାଟେ ଦେମି। ତୁଇ ଚୁମା ଦଉଛୁ, ଏ? ତୁଇ ଯାହାକେ ଚୁମା ଦେବୁ ତରେ, ହେ ବି ପୋକ୍ ହେଇକରି ମରିଯିବା, ମଦୁଆ ହେଇକରି ମରିଯିବା। ଯେ ରହ। ହେ ମୁଇଁ ଆଲମାରି ଭିତରେ ପଏସା ରଖିଥିନି, କିଏ ନେଲା? କେନ୍ ପଏସା? କେନ୍ ପଏସା? କେନ୍ ଆରମାଲି ଆର୍ କେନ୍ ପଏସା? ତୋର୍ ବପା ଘରୁ ତ ଆରମାଲି ନି ଆନି ତୁଇ। ଆର୍ ଆରମାଲି ନା ଧରୁଛୁ ନା ରେ? ଆଁ? ଏ, ନନସେନ୍ସ, ଖବରଦାର जो मेरा बुआ को क्यूट कहा तो पीटी दूंगा ଗୁଟେ ଚଟକନ। ଓ ମାଇ, ଓ, ଖବରଦାର, ଏ? क्या बात ରେ କାଲିଆ। କାଲିଆ, ଭଗବାନ, ମୁଇଁ ମନାର ରେ ରଇଛା। ମୁଇଁ ତ କାଲିଆ ବଏଲା ରେ ଦେଖୁଛ ରେ, ଏଇଟା ତ ବାବା। ତମର ବୁଆ କେନ୍ତାଟା ଦେଖୁଛେ, ମୁଇଁ ତ କାଲିଆ ବୋଲୁଛେ, ମୁଇଁ କଲା ଅଛେ ଯେ କାଲିଆ ବୋଲବୁ କରେ, ମା ପର ଘୁଷରା। ଆଁ? ଆଁ? କାଁ ବୋଇଲ ଗୋ ଦିଅର? ଇ ଦେଖୁଛୁ କେନ୍ତା ଦିଅର ଗୁଟେ, ବହୁତ ଠିକ ଅଛେ। ଆଜ ତ ମୋର୍ ସୁନା। କେତେ ବଢିଆ ଦିଅର ଗୁଟେ। ଖାଲି ଦେ, ଏ ଭାଇ, 20 ଦେ, ଆର୍ 20 ଦେ, ଘଟୁଛେ 20 ଦେ। ଘଟୁଛେ ଆର୍ 20 ଦେ। ଘଟୁଛେ 20 ଦେମି? ହଁ। ହଁ, ସିଆଡେ ମୁହଁ କରନୁ ଦେମି ଯେ। ହଁ, ଆ ଦେ, 20 କାଁ? ହଏ, 20 ଦେ। ଆ ଦେ ଧର। ଆର୍ ନେବୁ କାଁ 50? ନାଇଁ, ନାଇଁ, ନାଇଁ। ଆର୍ 50 ନେବୁ? ଦେଖ ତ, ନିକଲୁ ରଇଛା। ଦେଖ ତ ଭଗବାନ, 20 ମାଗୁଛେ। ସେ ସୁଭଦ୍ରା ଯୋଜନାର ପଇସା ବି ପଡବାର ଥିଲା, ନାଇଁ ପଡଲା। ଆଗୋ ବଡମା ମାନେ, ତମର ସୁଭଦ୍ରା ଯୋଜନା ପଇସା ପଡଲା ନ କାଁ ଗୋ? ପଡଲା ନ? ଏ ମା ଗୋ, ପଡଲା ନ କାଁ? ଏ ବା, ମୋରଟା ନାଇଁ ପଡବାର ତାହେଲେ ଗୋ। ପଡଲା ନ? କେତେ ଟଙ୍କା? 5000 ପଡିଛେ, ମୋରଟା ନାଇଁ ପଡି ରେ ଦଇବ ଭଗବାନ। ଏନ୍ତା ଅତ୍ୟାଚାର ମୋର ସାଙ୍ଗେ କେନ୍ତା ହେବା ରେ ବା? ଏ ବା, ର ତ ହେ ଗୋ ବଡମା, ମୁଇଁ ତ ତୋର ସାଙ୍ଗେ ଆପ୍ଲାଏ କରିଥିନି, ତୋରଟା ପଡଲା, ମୋରଟା କେନ୍ତା ନାଇଁ ପଡଲା? ଏ ରଇକ୍ଷା ର ତ ରେ, ଅନଲାଇନ ବାଲା। ଏଥିରେ ଦେଖୁଛୁ, ଚିହ୍ନି ଦେନି କାଁ ରେ? ଦେଖୁଛୁ କାଁ? ରଇକ୍ଷା ଅନଲାଇନ ବାଲାକେ ନାଇଁ ଛାଡ଼େ। ର ତ, ଶାଢ଼ୀ ଢାପି ଦେ, ରଇକ୍ଷା। କାଁ ହଉଛୁ ରେ? ର ତ ରେ। ଫୋନ ଦେଖୁଛୁ। ହ୍ୟାଲୋ। ହଁ, ହ୍ୟାଲୋ, ବହୁ। କାଣା ବହୁ, ବହୁ, ବହୁ ବୋଲିକରି ସବୁ ମହୁ ଝାରି ଦେଲୁ ନ ତୁଇ। କାଁ ବୋଲୁଥିଲ? କେନ ଅଛୁ ରେ ରଇକ୍ଷା? ଆ ଦେ ରେଘା ମୁଣ୍ଡାରେ ଅଛେଁ। ରେଘା ମୁଣ୍ଡାରେ କାଁ କରୁଛୁ? ଇଆଡ଼େ, ଇଆଡ଼େ ଟିକେ ତୋର ମୁଣ୍ଡା କିନି ଇଆଡ଼େ ମୁଡ଼କୁଟୁ। ହଁ, ହଁ, ଯାଉଛେଁ, ମିନିଟେ ଲାଗବା, ଯାଉଛେଁ ରହ। ମିନିଟେ ନାଇଁ, ତୁଇ 2 ସେକେଣ୍ଡ ଭିତରେ ଆ ତ ଆମର୍ ଘରକେ ଟିକେ ଆ, ମୁନାର କହୁଛେଁ। ଆରୁ କମ୍ ଲାଗବା, ଯାଉଛେଁ, ରହ, ରହ, ରହ। ହଁ, ଜଲଦି ଆ ତ, କାମ ଅଛେ ତନେ ଟିକେ। ହଁ, ରଖ। ହଁ, ବହୁ ଜୁହାର, ବହୁ ଜୁହାର। ତୁଇ ମତେ ବହୁ ବୁଆ ନାଇଁ ବୋଲା ବୋଲି ବୁଝିଲୁ କେଁ? ମୁଇଁ ତୋର ବହୁ ନାଇଁ ସେ। କାଣା ସେ ବୋ? ରେଘା। କେନ୍ତା କେନ୍ତା ପେଣ୍ଟ ସାର୍ଟ ମାନେ ଆନି ଦେସି ଯେ ଭଗବାନ। ଆରେ ଏ ରଇକ୍ଷା। ହଁ। ଏଁ? ହଁ। ହଏ ଗୋ, ଏ ମୋର୍ ଅନଲାଇନ ପିଲା, ମୋର୍ ସୁଭଦ୍ରା ଯୋଜନାର ପଏସା କେନ୍ତା ନାଇଁ ପଡଲା? ବା, ହେତେ ଲୋକଟା ସବକଟା ପଡଲା ଆର୍ ତମରଟା ନାଇଁ ପଡଲା? ହେଟା ତ ତୁଇ କହ, କେନ୍ତା ନାଇଁ ପଡଲା? ଏଁ? ତମର ଆଧାର ଥି ଲିଙ୍ଗ ଥିଲା କି ନି? ଏ ମା, କେନ୍ତା କଥା କହୁଛି? ଆଧାର ଥି ଲିଙ୍ଗ କେନ ଆଡୁ ରଇକ୍ଷା? ଆରେ ଲିଙ୍ଗ ହେ ଶିବ ମନ୍ଦିରକେ ଯିବୁ। ଦେଖ ତ ଆଧାର ଥି ପରେ ଲିଙ୍ଗ ହେବା ପରେ ଆଧାର। ଏ ଭଗବାନ, ମତେ ବଞ୍ଚାବ ରେ ରଇକ୍ଷା। ମୁଇଁ ପଡଲେ ବଞ୍ଚାବ। ଆଧାର ଥି ଲିଙ୍ଗ କେନ ହେବା? ଆଗ ବଡମା, ଦେଖୁଛୁ ଶାଢ଼ୀ ଖୁଲି ଗଲାନି। ଏ ଆଧାର ଥି ଲିଙ୍ଗ ଅଛେ ବା ତୋରଟା? ଆଁ? ଏ ମା ଗୋ, ଖାଲି ମୋର ଆଧାର ଥି ଲିଙ୍ଗ ନାଇଁ ନ କେଁ? ଶୁନ ତ, ଶୁନ, ଶୁନ, ଶୁନ। ଆଚ୍ଛା, ଟିକେ ରହ, ମିନିଟେ ଖାଲି ରହ, ହେଲା। OTP ଦିଅ ତ, OTP। ଇ ମା, ହେଟା ତ ମୁଇଁ ନାଇଁ ଆନିନ ଗୋ OTP। ଟିକେ ଖାଲି ଅଟକ, ମୁଇଁ ଧରିକରି ପଲେଇ ଆଉଛେଁ। କେନ ଥିବା ଗା OTP ଯେ? OTP ଟିକେ, କାକା ନ ଅଛେ ଗା OTP? ଏ, ଶୁନ ତ ବହୁ। ହେ OTP ଫେର ଗୁଟେ କାଣା ବୋଲିକରି ମୁଇଁ ନାଇଁ ଜାନି, କେନ୍ସି ମାଝି ତ ମତେ ନାଇଁ କହିତେ ଗୋ OTP ଲାଗୁଛେ ବୋଲିକରି। ଏ, ଶୁନ ଅଟକ। ହଁ। ଇ ତମର ନମ୍ବର ଟିକେ ଦିଅ, ହେନକେ ମୁଇଁ ଇନୁ OTP ପଠାମି ଯେ ଯିବା ସେଟା କହେବ। ନାଇଁ ବୁଆ, ମୁଇଁ ନମ୍ବର ନାଇଁ ଦିଏଁ। ଫେର ରାତି ତମେ ମତେ ଫୋନ କରି କରି ପାଗଲ କଲେ। ଏ, ହେନ୍ତା ନି କରେ। ତମେ ନମ୍ବର ଦିଅ, ମୁଇଁ ଇଟା କରମି। ନାଇଁ ବୁଆ, ମତେ ତମର ମୁହଁକେ ଦେଖିଲେ କିନି ଚୋର ପରକୁତି ଦିଶୁଛେ। ମୁଇଁ ତାର ମାନେ ଚୋର ଲେଖେନ୍ ଦିଶୁଛେଁ। ହଁ ଗୋ। ଇହାଦେ ଯେନ୍ ଫୋନ କରିଥିଲ, ହେଟା ତମ ନମ୍ବର କେଁ? କିଏ ନମ୍ବର ମାଗୁଛେ ରକ୍ଷା? କେ ରେ? ତୁଇ ନମ୍ବର ମାଗୁଛୁ ରେ? ତୁଇ ତ ସିମ୍ ଏଡ଼େ ଅଛୁ ରେ। ଏଁ, ଦେଖ ତ, ଇ ବୁର ମୋବାଇଲ ନମ୍ବର ମାଗୁଛେ, ଦେଖ ତ। ତତେ ତ କସି କରି ନ ବଲି ଦେମି ବେଲେ ମରିଯିବୁ ରେ ରକ୍ଷା। ହଁ ଯେ ବହୁ, ହଁ। ଇହାଦେ ଯେନ୍ ଫୋନ କରିଥିଲ, ତମର ନମ୍ବର ତ? ହଁ। ଆଚ୍ଛା। ମୁଇଁ ହେନକେ କହୁଛେଁ, OTP ଟେ ଯିବା, ହେଲା। ହେନକେ ଗଲେ ବି ଆର୍ ମୁଇଁ ବାହାର ନାଇଁ କରି ପାରେ ନ, ମୋର୍ ଶାଢ଼ୀ ଖୁଲି ଯାଉଛେ। ଶାଢ଼ୀ ଖୁଲି ଯାଉଛେ? ହଁ, ଏନ୍ତା ବାହାର କରମି ବେଲେ ନାଇଁ ଖୁଲି ଯାଏ କେଁ? ଯେ ଶୁନ୍ ତ। ହଁ। ହେ ଗାଛାର ମାଝିର ପଇସା ପଡଲା, ଆର୍ ମୋର୍ ପଇସା କାଏଁ ଯେ ନାଇଁ ପଡଲା କହ ତ, ଏଁ? ଓ, ହେଟା ତ କହେନି, ତମର ଆଧା ତି ଲିଙ୍ଗ ଅଛେ କି ନାଇଁ ନ? ଆଧା ତି ଲିଙ୍ଗ କେନ ରେ ବାବା? ପିଟି ଦେମି ଚଟକନେ ନେକା ଝଡ଼ି ଯିବୁ ଠିଆ ଠିଆ ରେ ଜାନି ରଇଖିଆ। ଏଁ? ମୁଇଁ ଜାନିଛେଁ, ମୁଇଁ ଜାନିଛେଁ, ଇ ରଇଖିଆକେ, ଇ ରଇଖିଆ କାଲି କିନି ସୁନ୍ଦରୀ ମାଝି ଦେଖି ଦେଖି ପଇସା ପକଉଛେ। ଏଁ, ମୁଇଁ କାଁ ସୁନ୍ଦରୀ, ଇଟା ଟିକେ ବାଲ୍ ଟିକେ ଝଡ଼ି ଯାଇଛେ କେନୁ। ବୁଝଲୁ, ବାଲ୍ ଯେନ୍ ଦିନ ଥିସି ଫେୟାର ଆଣ୍ଡ ଲଭଲି ଲିପଷ୍ଟିକ ଟିକେ ମାଖି ଦେମି କିନି, ଶ୍ରୀ ଦେବୀ ନୁ କମ୍ ନାଇଁ ଦିଶେ। ହଁ ବହୁ, ହଁ, ହଁ, ହଁ। ଆର୍ ତୁଇ କିରେ ରଇଖିଆ, ପଟୋ ହେଇକରି ମରବୁ, ତାର ସାଙ୍ଗେ ସାଙ୍ଗେ ରୋଟୋ ହେଇକରି ବି ମରବୁ, ବୁଝଲୁ କାଁ? ପୋକ୍ ହେଇକରି ମରବୁ ରେ ରଇଖିଆ ତୁଇ। ଏଁ? ଦେଖ ତ ଭଗବାନ। ଦେଖ ବହୁ, ଦେଖ। ବାବା। ଶୁନ। ନିକଲୁ। ଯେତ୍କି ହେଲା ମୁଇଁ କରିଛେଁ। ହଁ। ଆର୍ ଯଦି ନି ହେଇପାରିଲା ବେଲେ ମୁଇଁ ଆର୍ କାଁ କରମି, ସବୁ ଭଗବାନ ଉପରେ ରହେଲା। ମୁଇଁ ଚାଲନି। ଭଗବାନ ଉପରେ ରହେଲା। ମୁଇଁ ଚାଲନି ରେ ପୁଆ, ତମେ ଗେନ୍ଧା ଖ। ଯା, ଯା ରେ ବାବୁ। ଭଗବାନ ଉପରେ ରହେଲା, ଉପର ବାଲା ରହ ତରେ। ମୋବାଇଲ ବାହାର କରବାର କେ ପଡ଼ବା ଆଜି ର। ହେ ଅନଲାଇନ ବାଲା କହେଲା କି ଭଗବାନ ଉପରେ ସବୁ ରହେଲା ବୋଲିକରି, ତ ଭଗବାନ ଆଦେ ଧର, ଇଥି ମୋର୍ ଆଧାର କାର୍ଡ ବି ଅଛେ, ଆର୍ ସେ କାଁ କାଣା ଅଛେ, ପଇସା ପକା, ପଇସା ପକା ଉପର ଭଗବାନ, ଭଗବାନ, ପଇସା ପକା ଭଗବାନ। ଏଁ? ଇଟା ଭଗବାନ କି ମାକଡ଼ ଛୁଆ ପଟେ ବେ? ଏଁ? ଭଗବାନ, ପଇସା ପକା ଭଗବାନ। ନାଇଁ ନ? ଭିକାରୀ ଭଗବାନ। ମୋର୍ ସାଙ୍ଗେ ଏନ୍ତା ଅତ୍ୟାଚାର କାଏଁ ହେଲା ଯେ ହଉଛେ ଗୋ ଦିଅର ପିଲା? ଆସ ତ ଟିକେ ଚୁମାଟେ ଦେମି। ଏତେ ଅତ୍ୟାଚାର। ତମର ବହୁର ସାଙ୍ଗେ ଏତେ ଅତ୍ୟାଚାର ହଉଛେ, ତମେ ସହି କେନ୍ତା କରି ପାରୁଛ ଗୋ? ହାଁ? ଲାଜ ସରମ ନାଇଁ ଲାଗବାର, ହସୁଛୁ ରଇଖିଆ। ହାଁ? ଦେଖ ତ, ଏତେ ଅତ୍ୟାଚାର ଦେଖୁଛ ରେ, ଫଟୋ ଘିଚୁଛେ ଦେଖ ତ ରେ। ତୋର ମା କାନ୍ଦୁଛେ, ତୋତେ ଲାଜ ନାଇଁ ଲାଗବାର ରେ, ଟୁକେଲ ଯେ ଫଟୋ ଘିଚୁଛୁ ତୁଇ, ହାଁ? ମୋର୍ ପଇସା ନାଇଁ ପଡଲା ରେ ମୋର୍ ସୁନା, ତୋତେ କେନ୍ତା କରି ସକାଲୁ ପାର୍ଲେଜି ବିସ୍କୁଟ ଘିନି ଦେମି ରେ, ଖାଏବୁ? ଆଁ? ବିସ୍କୁଟ ଖାଏବୁ? ଦେଖୁଛୁ ତୋର ବୁଆ ମଦ ପିଇ କରି ଆଏଲାନ, ଇଆ ଯେନ୍ତି ବିସ୍କୁଟ ଖାଇଲେ ଯେ ଗୁରକା ରେ ମୋର୍ ଛୁଆ। ଆଁ? ହସୁଛ? ହେ ଭଗବାନ। ବଡ଼ ମା ଗୋ। ସେ କାଁ ବୋଇଲା ସେ ଜାନଲୁ, ସେ ଗୁରୁ, ଈଶ୍ୱର ଗୁରୁ ବାଲା ବସିନରେ ସେ ଅନଲାଇନ ବାଲା। ପଇସା ନାଇଁ ପଡେ ବୋଇଲା ଗୋ। କଟା ପଡଲା ଯେ ମତେ ଦେଲୁ କାଁ କେତେ କେତେ? ତୁଇ ତ ଜାନବାର କଥା, ମନାରଟା ନାଇଁ ପଡି, ଟିକେ ଦେଇଦେ କେତେ କେତେ। ହେ ଗୁରୁ ବାଲା କାଲି ସକାଲୁ ଆଇବା ଯେ ମୁଇଁ କେନ୍ତା କରମି? ମୁଇଁ କେନ୍ ନିକେ ଲୁକି ଯାସି ରେ ବୁଆ? 3 ମାସ ହେଲାନ ଲୁକୁଛେଁ, 3 ମାସ ଲୁକନି ନ, ଇ 4 ମାସର ଥରେ ଯଦି ଫେର୍ ମୁଇଁ ଲୁକମି ବଏଲେ, କାଁ ବଲବା ହେ ଗୁରୁ ବାଲା ମତେ? ଏ ବା ପଡିଥିଲି ନ ରେ, ଭଗବାନ। ଏ ବୁଆ। ନାଇଁ, ନାଇଁ, ଗୁଟେ କାମ କରସି। ଆଗୋ ଶୁନ ତ ବଡ଼ ମା। ସେ ରଇଛା ଗୁରୁ ବାଲା ଆଉଥିବା, ମୁଇଁ କଲେ କଲେ ଲୁକି ଦଉଛେଁ, ହେଲା, ହେ ଝାଡା ହଉଛେ, ହଗି ଯାଇଛେ ବଲବୁ। ହେଁ? ଆଉ ଦିଅର ପିଲାମାନେ ତମେ ହେନ୍ତା ବଲବ। ସେ ମୋର ବହୁକେ ଝାଡା ହଉଛେ, ଆରୁ ହେ ଆଡେ ହଗି ଯାଇଛନ୍, ଇହାଛିନ୍ 2-4 ଘଣ୍ଟା ତକ୍ ହଗବେ ତାହେଲେ ବଲବ, ହେଲା? ଠିକ୍ ଅଛେ, ମୁଇଁ ଯାସି ଯେ। ଏ ଛୁଆମାନେ, ଡ୍ୟାନ୍ସ ଭଲସେ ମାରବ, ନାଇଁ ତ ଫେର୍ ପିଟମି ଆଜ୍ଞା, ଯେ ବହୁ। ହଁ ଗୋ। ଲାଟ୍ରିନ୍ ଥି ଝାଡା ହଗି ପେକ୍ ହେଇ। ଲାଟ୍ରିନ୍ ଥି ଯଦି ହଗମି ବଏଲେ ଗୁରୁ ବାଲା ଆଏଲେ କେନ୍ତା କରମି ଗୋ? ତ ଏ ଗୁରୁ କିଏ ଆଲା ବଏଲା? ଏଡ଼େଟେ ଲାଟ୍ରିନ୍ ଆଏ, ଲାଟ୍ରିନ୍ ସେ ସରକାର ପରେ ଲାଟ୍ରିନ୍ ଦେଇଛେ ଯେ ଏଡ଼େଟେ ଲାଟ୍ରିନ୍, ହେତି କସି କରି ପାଡ଼ି ଯିମି ବଏଲେ ଧସକି ଯିବା। ଏଁ? ଆରେ ହେ ଲାଟ୍ରିନ୍ କେ ମୁଇଁ ଯିମି କାଁ ହଗି? ହେଲା ବହୁ, ହେଲା, ହେଲା। ଏଁ? ଆର୍ ତମର ଏନ୍ତାଟା ଗଲେ ତ ଫୁସକେଇ ଦେଲେ ଧସକି ଯିବା ଗୋ। ହେଲା ଗୋ। ଏଁ? ହଁ, ହେଲା, ହେଲା ଭାଉଜ। ଡେସି କହ, ସରି, ଡେସି। I love you, ନା ହେଲେ ତମକୁ। I love you too, ଗୋ ମୋର ଦିଅ।